Watch out! Awesome. Fall back to safe zone. လဵဝ်မႃးၶၢႆတီႈလင်။ Okay. ၶိုၼ်ႈလႄႈ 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 ပႆတေႃႇ ပႆတေႃႇ တေႃႇ။ ႁိူၺ်း ယူႇလႂ်ဝႃႈ။ Watch out! ၼႆႉ ၶၢင်ႈၼႃႈၼႆႉ ယိင်းလႄႈ။ ယိုၼ်းတီႈလႂ်ဝႃႈ ၼႃႈ။ တၢႆမူတ်းယဝ်ႉၼႆႉ တၢႆမူတ်းယဝ်ႉ ၶၢင်ႈမူၼ်း ၶိုၼ်ႈ ၶိုၼ်ႈ။ ဢေႃႈ ၼႆႉ ဢူဝ်ႇၶေႇ ၼႆႉ ယူႇတူဝ်ၼိုင်ႈ ႁွင်ႈၼမ်ႉ ႁွင်ႈၼမ်ႉ။ ဢေႈ တၼ်းဢဝ်ဝႃႈ။ ဢဝ်လႃႈ။ Victory belongs to us.